12 ຄອງ 14 ຄືວິຖີແຫ່ງອີສານ ຈາຣີດເກົ່າບໍ່ລືມຜ່ານ ສືບສານໄວ້ໃຫ້ລູກຫຼານ ບຸນປະເພນີເຮົາມີຄ່າ ນຳພາຈິດໃຈໃຫ້ເບີກບານ ດຳລົງໄວ້ໃຫ້ຍືນນານ ດັ່ງຕາເວັນຂຶ້ນສູ່ຟ້າ. ມື້ນີ້ມື້ສັນວັນດີ ໂອກາດອຳນວຍ ຂ້ານ້ອຍມີເລື່ອງດີໆມາເວົ້າສູ່ສູ່ຜູ້ສູ່ຄົນໃຫ້ໄດ້ຟັງ ນັ້ນກໍຄື ປະເພນີຮີດ 12 ຄອງ 14 ຂອງເຮົານັ້ນເອງຄ່ະ. ຂ້ານ້ອຍໄດ້ໄປທຳການສຶກສາ ແລະ ລວບລວມຂໍ້ມູນມາໃຫ້ນ້ອງໆຄົນລຸ້ນຫຼັງໄດ້ສຶກສາ ແລະ ເຂົ້າໃຈກ່ຽວກັບປະເພນີອີສານໃນອະດີດຂອງເຮົາ. ປະເພນີຮີດ 12 ຄອງ 14 ຂອງເຮົາ ຄືການສືບທອດປະເພນີຂອງແຕ່ລະເດືອນ. ຮີດ 12 ມາຈາກຄຳສອງຄຳ ໄດ້ແກ່ຄຳວ່າຮີດ ຄືຄຳວ່າຈາຣີດ ໝາຍເຖິງພຶດຕິກຳ, ທຳນຽມປະເພນີ, 12 ໝາຍເຖິງ 12 ເດືອນ. ດັ່ງນັ້ນ ຮີດ 12 ກໍເລີຍໄດ້ຄວາມໝາຍວ່າ ປະເພນີທັງ 12 ເດືອນຂອງຊາວພາກອີສານ ຊຶ່ງມີ ເດືອນອ້າຍ ບຸນເຂົ້າກຳ, ເດືອນຢີ້ ບຸນຄູນລານ, ເດືອນສາມ ບຸນເຂົ້າຈີ່, ເດືອນສີ່ ບຸນພະເວດ, ເດືອນຫ້າ ບຸນສົງການ, ເດືອນຫົກ ບຸນບັ້ງໄຟ, ເດືອນເຈັດ ບຸນຊຳຮະ, ເດືອນແປດ ບຸນເຂົ້າພັນສາ, ເດືອນເກົ້າ ບຸນເຂົ້າປະດັບດິນ, ເດືອນ 10 ບຸນເຂົ້າສາກ, ເດືອນ 11 ບຸນອອກພັນສາ, ເດືອນ 12 ບຸນກະຖິນ. ສ່ວນຄຳວ່າຄອງ 14 ມາຈາກຄັນລອງ ຊຶ່ງເປັນຄຳກິລິຍາ ຄືການຮັກສາເອົາໄວ້, ເປັນແນວທາງຍຶດຖືປະຕິບັດສືບທອດກັນມາຂອງແຕ່ລະຊ່ວງແຕ່ລະເດືອນ. ສະຫຼຸບລວບຍອດກໍຈະປະມານນີ້ລະຄ່ະ. ສຳລັບຄວາມໝາຍຂອງຄຳວ່າ ຮີດ 12 ຄອງ 14 ຊຶ່ງຂ້ານ້ອຍຂໍຍົກຕົວຢ່າງຫຼັກໆມາສີ່ປະເພນີທີ່ສຳຄັນຂອງພາກອີສານເຮົາ ມີ ບຸນເດືອນສີ່ ຫຼືທີ່ເອີ້ນກັນວ່າງານປະເພນີບຸນພະເວດ ເປັນງານບຸນໃຫຍ່ທີ່ຈັດຂຶ້ນໃນຊ່ວງເດືອນສີ່ ຕາມປະຕິທິນຈັນທະລະຄະຕິຂອງຄົນອີສານ ຊຶ່ງຈະຕົງກັບຊ່ວງເດືອນມີນາຄົມກັບເດືອນເມສາຍົນ. ງານນີ້ຈັດຂຶ້ນເພື່ອທຳບຸນອຸທິດສ່ວນກຸສົນໃຫ້ກັບຜູ້ທີ່ລ່ວງລັບໄປແລ້ວ, ລວມເຖິງເປັນການສືບສານວັດທະນະທຳ ແລະ ປະເພນີຂອງຄົນອີສານ. ງານບຸນພະເວດຈະມີການຟັງເທດມະຫາຊາດ ຫຼື ເທດແຫຼ້ ທີ່ເລົ່າເລື່ອງພະເວດສັນດອນຊາດົກ ແລະ ມີການແຫ່ພະເວດ ຫຼື ທີ່ເອີ້ນກັນວ່າແຫ່ທົງ ທີ່ມີພາບພະເວດສັນດອນ ແລະ ພາບພະພຸດທະຮູບ ໄປຕາມໝູ່ບ້ານເພື່ອໃຫ້ຄົນໃນຊຸມຊົນມາຮ່ວມທຳບຸນ, ໂດຍມັກຈະມີການແຕ່ງກາຍແບບພື້ນບ້ານ ແລະ ການທຳບຸນຕັກບາດ ຫຼື ການປ່ອຍປາສ່ວນໜຶ່ງເພື່ອສ້າງກຸສົນ. ບຸນເດືອນຫົກ ຫຼື ງານປະເພນີບຸນບັ້ງໄຟ ເປັນງານປະເພນີທີ່ຈັດຂຶ້ນໃນຊ່ວງເດືອນຫົກ ຕາມປະຕິທິນຈັນທະລະຄະຕິ ຊ່ວງເດືອນພຶດສະພາຄົມ. ງານນີ້ມີຄວາມສຳຄັນໃນຖານະພິທີຂໍຝົນຈາກຟ້າ, ເນື່ອງຈາກຊ່ວງນີ້ເປັນຊ່ວງລະດູແລ້ງ ທີ່ຄົນອີສານຕ້ອງການຝົນມາຊ່ອຍໃນການເຮັດກະເສດຕະກຳ. ໃນງານບຸນບັ້ງໄຟ ຈະມີການປະດິດບັ້ງໄຟ ຊຶ່ງເປັນທໍ່ PVC ທີ່ບັນຈຸດິນປືນ ແລະ ຈູດໃຫ້ລອຍຂຶ້ນໄປເທິງຟ້າ ເພື່ອຂໍໃຫ້ຝົນຕົກລົງມາໃນລະດູການເຮັດນາ. ສ່ວນໃຫຍ່ຈະມີການຈັດຕັ້ງຂະບວນແຫ່ທີ່ຍິ່ງໃຫຍ່ ພ້ອມກັບການສະແດງຕ່າງໆ ແລະ ມີການປະກວດບັ້ງໄຟທີ່ສວຍງາມ ຫຼື ການປ່ອຍບັ້ງໄຟສູງ. ນອກຈາກນີ້ກໍຈະມີການເຮັດບຸນຕັກບາດ, ສວດມົນ ແລະ ການສະແດງດົນຕີພື້ນບ້ານ ເຊັ່ນ ໝໍລຳ ຊຶ່ງເປັນສ່ວນໜຶ່ງຂອງການສ້າງຄວາມສາມັກຄີໃນຊຸມຊົນ ແລະ ຮັກສາປະເພນີຂອງທ້ອງຖິ່ນ. ບຸນເດືອນແປດ ຫຼື ງານປະເພນີແຫ່ທຽນເຂົ້າພັນສາ ທີ່ຈັງຫວັດອຸບົນລາຊະທານີ ເປັນງານບຸນທີ່ຈັດຂຶ້ນໃນຊ່ວງເດືອນແປດ ຕາມປະຕິທິນຈັນທະລະຄະຕິ ຊຶ່ງຈະຕົງກັບຊ່ວງປະມານເດືອນກໍລະກະດາຄົມ ເຖິງເດືອນສິງຫາຄົມ ເປັນການສະເຫຼີມສະຫຼອງຊ່ວງເຂົ້າພັນສາຂອງພະສົງ. ໃນງານນີ້ຈະມີການເຮັດທຽນພັນສາທີ່ມີຂະໜາດໃຫຍ່ ແລະ ສວຍງາມ, ໂດຍຈະຕົກແຕ່ງໂດຍສິລະປະໄທ ແລະ ງານປະດິດຕ່າງໆຈາກຊາວບ້ານ, ກ່ອນທີ່ເຫຼົ່າຊາວບ້ານຈະຊ່ອຍກັນແຫ່ທຽນໄປຍັງວັດຕ່າງໆ ເພື່ອຖວາຍໃຫ້ພະສົງໃຊ້ໃນຊ່ວງເຂົ້າພັນສາ, ຊຶ່ງຈະມີພິທີກຳທີ່ກ່ຽວຂ້ອງກັບການຂໍພອນ ແລະ ທຳບຸນຕັກບາດ. ການແຫ່ທຽນເປັນຂະບວນໃຫຍ່ທີ່ມີທັງການສະແດງສິລະປະພື້ນບ້ານ ເຊັ່ນ ການລຳມະໂນລາ ຫຼື ການຮ້ອງໝໍລຳ. ນອກຈາກນີ້ ຍັງມີການປະກວດທຽນສວຍງາມ ແລະ ສ້າງຄວາມປະທັບໃຈໃຫ້ກັບຜູ້ທີ່ມາຮ່ວມງານທຸກຄົນ. ບຸນເດືອນ 11 ທີ່ຈັດຂຶ້ນໃນຈັງຫວັດນະຄອນພະນົມ ຈະມີຄວາມສຳຄັນໃນເລື່ອງຂອງການເຮັດບຸນໃນຊ່ວງອອກພັນສາ, ໂດຍຈະມີປະເພນີທີ່ແຕກຕ່າງກັນໄປໃນແຕ່ລະຈັງຫວັດ. ຂໍຍົກຕົວຢ່າງປະເພນີອອກພັນສາໄຫຼເຮືອໄຟນະຄອນພະນົມ. ງານນີ້ຈັດຂຶ້ນໃນຊ່ວງອອກພັນສາ, ຊຶ່ງຈະຕົງກັບເດືອນ 11 ຕາມປະຕິທິນຈັນທະລະຄະຕິ ປະມານເດືອນຕຸລາຄົມ, ໂດຍຈະມີການເຮັດພິທີໄຫຼເຮືອໄຟ ທີ່ມີການປະດິດເຮືອຈາກໄມ້ໄຜ່ ແລະ ນຳໄປຈຸດທຽນໄຟ ຫຼື ປະດັບໄຟໃຫ້ລອຍໄປໃນແມ່ນ້ຳໂຂງ, ເປັນການບູຊາພະລັດຕະນະໄຕ ແລະ ເປັນການອະທິຖານຂໍພອນໃຫ້ຊີວິດຈະເລີນຮຸ່ງເຮືອງ. ນອກຈາກນີ້ ຍັງມີການແຫ່ຂະບວນເຮືອໄຟທີ່ສວຍງາມ ແລະ ການສະແດງຕ່າງໆ, ລວມເຖິງການທຳບຸນ ແລະ ການຮ່ວມກັນສືບສານວັດທະນະທຳຂອງຊາວອີສານ. ຮີດຄອງຢ່າໃຫ້ຂາດ, ຜູກມັດໄວ້ໝັ້ນຄົງ, ລູກຫຼານເຮົາຈຳຈົງ, ຮີດດີເກົ່າຂອງປູ່ຕາ, ໃຫ້ເຮົາຮັກສາໄວ້, ຢ່າໃຫ້ຄາຍດັ່ງເກືອຈາງ, ສືບສານຢ່າໃຫ້ລ້າງ, ຮີດ 12 ຄູ່ແດນອີສານ.